ܒܚܘܝܬܐ ܕ70 ܫܢ̈ܐ ܕܡܝܩܪܐ ܘܠܘܕܝܐ ܝܘܚܢܘܦ، ܬܦܝܩ ܠܢ ܒܚܕ ܡܝܩܪܐ ܩܕ ܠܝܫ ܐܠܟܣܝ ܩܕ ܗܡܙܘܡܐ ܝܠܗ ܒܠܫܢܐ ܐܘܪܘܣܢܝܐ. ܐܝܡܢ ܕܗܘܡܙܡ ܠܢ ܒܘܩܪܢ ܓܢܐ ܐܚܬܘܢ ܡܝܩܪܐ ܘܠܘܕܝܐ ܬܘܪܓܡ ܠܘܟܘܢ، ܝܕܥ ܠܢ ܩܕ ܐܗܐ ܒܪܘܢ ܡܡܘܢܘܟܘܢ ܝܠܗ، ܐܝܢܐ ܒܪܘܢ ܡܡܘܢܘܟܘܢ ܠܫܢܐ ܕܝܢ ܠܐ ܝܠܗ ܒܝܕܥܝܐ. ܐܕܝܐ ܝܕܥܚ. ܕܪܚ ܫܠܡܐ ܥܠܘܗ، ܐܢܬ ܘܓܢܐ ܡܘܝܕܠܐ ܬܪܓܡܝܡܘܢ ܠܗ ܚܙܚ ܡܘܕܝ ܝܠܗ. ܫܠܡܐ ܥܠܘܟܘܢ ܡܝܩܪܐ ܐܠܟܣܝ. Говорит, да? Здравствуйте. Я Юханаев Алексей Владимирович. Отец у меня ассириец, которого я не помню, потому что его расстреляли, когда мне было 1,5 года. И я вот сейчас приехал к своему брату, которого нашёл всего 7 лет назад. А до этого у меня со стороны отца родственников не было. ܫܠܡܐ ܒܕܪܝܐ ܝܘܢ ܥܠ ܟܠܘܟܘܢ، ܫܡܝ ܝܠܗ ܐܠܟܣܝ ܝܘܚܢܢ، ܒܪܘܢܐ ܕܘܠܕܝܡܝܪ. ܐܢܐ ܚܙܡܐ ܕܡܝܩܪܐ ܘܠܘܕܝܐ ܝܘܢ، ܢܘܓܐ ܕܡܡܘܢ ܗܘܝܐ ܝܘܚ. ܐܢܐ ܒܪܝܢ ܓܘ ܪܘܣܝܐ، ܒܒܝ ܠܐ ܝܘܢ ܒܬܟܪܗ، ܒܒܝ ܝܗܘܐ ܐܬܘܪܝܐ، ܠܐ ܝܘܢ ܒܬܟܪܗ ܣܒܒ ܦܝܫܠܗ ܩܛܝܠܐ ܫܢܬܐ 37، ܐܢܐ ܗܝ ܥܕܢܐ ܚܕܐ ܫܢܬܐ ܚܕܟܐ ܙܘܕܐ، ܚܕܐ ܫܢܬܐ ܝܠܗ ܙܥܘܪܐ. ܐܚܬܘܢ ܡܢ ܕܐܢ ܥܕܢܐ ܝܕܥ ܠܘܟܘܢ ܩܕ ܐܚܬܘܢ ܒܒܘܟܘܢ ܐܬܘܪܝܐ ܝܗܘܐ، ܕܡܐ ܕܐܬܘܪ̈ܝܐ ܐܝܬܢ ܓܘ ܘܪܝܕܘܟܘܢ؟ Когда вы узнали о том, что ваш отец был ассирийцем и что у вас есть ассирийская кровь? Мать у меня русская, но она мне не скрывала, что я закончил институт. Они в институте познакомились. Это было в 1925 году. Он закончил Тимирязевскую сельскохозяйственную академию, а затем его в Данию направили учиться, так как он был партийный там босс, деятель, он был секретарь партийной организации факультета, ну, потом нацменьшинство, это в то время было престижно, его направили, вот он год учился в Дании. ܝܡܝ ܗܡܫܐ، ܝܡܝ ܗܘܝܬ ܠܗ ܐܘܪܘܣܢܝܬܐ، ܘܗܡܫܐ ܐܡܝܪܬ ܠܗ ܩܬܝ ܩܕ ܒܒܝ ܐܬܘܪܝܐ ܝܗܘܐ، ܐܘ ܡܢܕܝ ܠܐ ܝܗܘܐ ܦܝܫܐ ܛܫܘܐ. ܐܢܝ ܗܘܝܢܐ ܒܩܪܝܐ ܡܘܝܕܠܐ ܓܘ ܡܕܝܢܬܐ ܕСанкт-Петербург, Тимирязевск. Тимирязевская академия. ܩܘܪܒܐ ܕܡܘܣܟܘ، ܓܘ ܡܘܣܟܘ ܗܘܝܢܐ ܒܩܪܝܐ ܓܘ ܘܢܝܒܪܣܝܬܐ ܕܙܪܘܥܬܐ، ܕܟܬܘܪ ܕܚܝܘܢ̈ܬܐ. ܡܘܝܕܠܐ ܩܪܝܢܐ ܘܬܡܐ ܓܒܝܪܢܐ. ܘܗܝ ܥܕܢܐ ܥܕܢܐ ܕܟܘܡܘܢܝܣܬ، ܫܢܬܐ ܕ1925، ܘܐܢܝ ܗܘܝܢܐ ܟܘܡܘܢܝܣܬ، ܗܘܝܢܐ ܓܘ ܕܐܢܝ ܟܠ ܓܒ̈ܐ ܕܟܘܡܘܢܝܣܬ، ܗܘܝܢܐ ܪܒܐ ܨܦܝܝ ܩܪܝܢܐ، ܘܩܬܝ ܫܘܕܪܢܐ ܝܘܪܘܦ ܬܡܐ ܩܪܝܢܐ، ܚܪܬܐ ܓܒܝܪܢܐ، ܘܗܕܟܐ ܡܘܝܕܠܐ ܚܝܢܐ، ܡܘܝܕܠܐ ܦܠܝܚܢܐ. ܪܒܐ ܨܦܝܝ. ܐܕܝܐ ܡܢ ܩܕܡ ܕܐܙܠܚ ܠܩܕܡܐ، ܡܝܩܪܐ ܘܠܘܕܝܐ، ܐܢܬ ܬܢܝ ܕܐܟܝ ܝܕܥ ܠܘܟ ܩܐ ܒܪܘܢ ܡܡܘܢܘܟ ܝܠܗ؟ ܩܐ ܕܝܝ ܗܡܫܐ ܒܒܝ ܫܬܢܝ ܠܗ ܩܕ ܘܠܘܕܝܐ ܒܪܘܢ ܡܡܘܢܝ، ܘܠܘܕܝܐ ܒܝܘ ܝܣܘ. ܘܒܒܝ ܗܡܫܐ ܫܬܢܝ ܠܗ ܩܕ ܐܚܢܢ ܓܪܓ ܡܫܟܚܚ ܠܗܘܢ ܝܕܥܚ ܐܢܝ ܙܝܒܐ ܩܕ ܣܡܪܐ، ܝܕܥܚ ܐܝܟܢܐ. ܘܒܒܝ ܗܪ ܦܪܩܬܐ ܕܚܝܘܗ ܫܫܠܗ ܒܝܬܐ ܢܝܬܘܐ، ܫܬܢܝ ܠܗ ܩܕ ܐܝܬܢ ܗܘ ܚܙܡܐ ܕܝܢ ܩܕ ܕܐܟܝ ܡܫܟܚ ܠܗܘܢ. ܘܐܢܝ ܫܢ̈ܐ ܥܒܪܗܘܢ ܚܫܠܗܘܢ ܠܐ ܝܘܚ ܒܝܕܥܝܐ، ܚܪܬܐ ܫܢܬܐ 2006، ܘܝܠܓܢ، ܐܝܬܢ ܘܝܠܓܢ، ܘܝܠܓܢ ܒܢܝܡܝܢ ܡܠܝܢܝ. ܓܘ ܡܘܣܟܘ. ܓܘ ܡܘܣܟܘ، ܗܘ ܒܪ ܡܡܘܢ ܕܝܝ ܬܦܝܩܐ ܚܕ ܢܘܟܐ ܗܡܙܡܐ ܥܒܝܕ ܗܘܐ ܗܘ ܩܕ ܙܝܓܢ ܚܝܬ ܩܕ ܐܝܬܢ ܗܕܟܐ ܐܢܫܐ. ܡܢ ܕܗܘ ܝܘܡܐ ܐܚܢܢ ܝܕܥ ܠܢ ܡܘܝܕܠܐ، ܬܦܝܩ ܠܢ ܡܘܝܕܠܐ، ܘܠܐܕܝ ܡܘܝܕܠܐ. ܡܝܩܪܐ ܐܠܟܣܝ، ܐܝܡܢ ܩܕ ܡܝܩܪܐ ܘܠܘܕܝܐ ܩܬܘܟ ܝܕܥ ܠܗ ܩܕ ܒܪܘܢ ܡܡܘܢܘܟ ܝܘܬ، ܐܢܬ ܡܘܕܝ ܬܘܚܡܢܘܟ ܐܢܬ؟ ܡܚܐ ܝܠܐ ܙܥܘܪܐ ܩܕ ܒܝܪܘܣܐ ܝܬ ܗܘܐ ܒܒܘܟ ܓܘ ܦܠܫܐ، ܫܢܬܐ 1937 ܩܛܝܠܐ ܗܘܐ. ܡܘ ܦܘܪܡܝ ܠܘܟ، ܡܘ ܬܘܚܡܢܘܟ، ܡܘ ܕܪܚܫܐ ܝܬ ܗܘܐ ܠܘܟ؟ Что вы подумали? Когда я его встретил, я понял, что это родственная кровь. ܐܡܪܐ ܗܡ ܥܕܢܐ ܕܬܦܩ ܠܢ ܡܘܝܕܠܐ، ܐܢܐ ܗܪ ܗܝ ܥܕܢܐ ܦܘܪܡܐ ܠܝ ܩܕ ܚܙܡܢ̈ܐ ܝܘܚ. Мы не видели друг друга, но он выходит из поезда, и я его узнаю, и он меня узнает. ܐܡܪܐ ܓܘ ܚܝ̈ܢ ܠܐ ܝܘܚ ܗܘܐ ܚܙܝܐ ܐܘܕܠܐ، ܘܗܡ ܥܕܢܐ ܦܠܛ ܠܗ ܡܢ train، ܐܢܝ ܡܢ ܒܪܘܢܗ ܐܬܝܐ ܗܘܐ ܩܕ ܬܦܩܝ ܗܘܐ ܡܘܝܕܠܐ، ܐܡܪܐ ܗܪ ܦܠܛ ܠܗ، ܐܢܐ ܝܕܥ ܠܝ ܩܕ ܐܘܐ ܝܠܗ ܚܙܡܝ، ܐܘܐ ܕܐܡܪܐ ܡܢ ܪܚܩܐ ܚܙܐ ܠܗ ܝܕܥ ܠܗ ܩܕ ܐܢܐ ܝܘܢ ܚܙܡܗ. ܠܐ ܚܙܝܐ ܐܘܕܠܐ. ܠܐ ܚܙܝܐ ܐܘܕܠܐ. ܡܢ ܫܢܬܐ 2006، 2007 ܩܕ ܡܢ ܡܝܩܪܐ ܘܠܘܕܝܐ ܝܠܕ ܡܥܡܘܪܘܬܐ ܬܦܩ ܠܘܟܘܢ ܒܐܘܕܠܐ، ܒܘܫ ܙܘܕܐ ܝܕܥ ܠܗܘܢ ܩܕ ܐܢܐ ܣܘܪܝܝܐ ܝܘܢ، ܐܢܐ ܐܬܘܪܝܐ ܝܘܢ. ܐܕܝܐ ܐܚܢܢ ܟܠܢ ܗܡܙܘܡܐ ܝܘܚ ܚܕ ܠܫܢܐ، ܐܝܢܐ ܐܢܬ ܠܐ ܝܘܬ ܗܡܙܘܡܐ. ܟܘܝܐ ܬܢܝܬ، ܠܒܘܟ ܒܛܠܒܐ ܝܗܘܐ ܡܚܕܝܢ ܗܡܙܡܬ ܗܘܐ ܠܫܢܐ ܒܝܕܥܝܘܟ؟ У вас есть какое-то притяжение? Да, но возраст уже не позволяет. Хотелось бы, да. Я понимаю, что ܘܒܥܝܢ ܗܘܐ ܝܕܥܢ ܗܘܐ ܘܒܥܝܢ ܗܘܐ ܒܘܫ ܩܘܪܒܐ ܗܘܢ ܗܘܐ، ܐܝܢܐ ܐܕܝܐ ܫܢ̈ܐ ܗܕܟܐ ܝܢܐ ܩܕ ܐܚܪܢܐ ܠܫܢܐ ܠܐ ܝܠܗ ܦܢܐ. Я ущербный человек в этом смысле. Ну, что сделаешь? ܓܒܐ ܪܒܐ ܡܦܫܡܢܬܐ ܝܠܗ ܩܕ ܐܚܪܢܐ ܠܫܢܐ ܡܢ ܒܬܪ ܗܕܐ ܠܐ ܝܠܦܢ، ܐܝܢܐ ܗܡܫܐ ܟܠ ܫܢܬܐ ܒܐܬܝܐ ܝܠܗ. ܪܒܐ ܨܦܝܝ. ܐܕܝܐ ܬܚܡܢܬܘܟ ܡܝܩܪܐ ܐܠܟܣܝ، ܡܘܕܝ ܝܠܗ ܒܘܬ ܕܐܢܝ ܐܢܫ̈ܐ، ܒܘܬ ܕܐܢܝ ܐܬܘܪ̈ܝܐ ܕܩܕ ܩܬܢ ܒܫܡܥܐ ܝܢܐ، ܐܢܬ ܐܡܪܐ ܝܘܬ ܓܘ ܘܪܝܕܝ ܕܕܡܐ ܐܬܘܪܝܐ، ܒܒܘܟ ܐܬܘܪܝܐ ܝܗܘܐ، ܐܢܝ ܝܠ̈ܐ ܒܢܬ̈ܐ ܩܕ ܐܕܝܐ ܐܝܬܠܢ ܓܘ ܕܘܢܝܐ، ܐܢ ܠܫܢܐ ܠܐ ܝܠܦܝ، ܒܬܪ 60، 70 ܫܢ̈ܐ ܒܬ ܐܬܝ ܕܝܘܟ، ܡܘ ܐܡܪܬ ܩܬܝܗܝ؟ Вот сейчас много зрителей, слушателей, которые по всему миру нас слышат и видят, среди ассирийцев. Вы, как человек, испытавший на себе незнание языка и живший далеко от своего народа, что бы вы могли пожелать будущему поколению, молодому поколению, уже на себе испытав эту проблему языка? Изучать язык и культуру, и общаться друг с другом, чтобы не потерять, ну, не потерять себя. ܗܡܫܐ ܗܘܝ ܙܥܘܪ̈ܐ ܝܠܦܝ ܠܗ ܠܫܢܐ ܟܠ ܓܝܠܐ ܕܐܬܘܪ̈ܝܐ، ܩܕ ܠܐ ܬܠܩܚ، ܩܕ ܠܐ ܒܘܪܒܙܐ ܝܘܚ ܓܘ ܟܠ ܕܘܢܝܐ، ܐܝܢܐ ܠܐ ܬܠܩܚ، ܦܝܫܚ ܕܐܟܝ ܐܬܘܪ̈ܝܐ ܝܕܥܚ ܠܫܢܐ ܓܢܢ. ܡܝܩܪܐ ܐܠܟܣܝ، ܩܕܡܝܬܐ ܒܛܥܢܚ ܡܢܬܐ ܡܢܘܟܘܢ ܩܐ ܕܐܗܐ ܚܘܒܘܟܘܢ، ܪܒܐ ܒܚܕܝܐ ܝܘܚ ܩܕ ܬܦܩ ܠܢ ܒܝܘܟܘܢ. Большое спасибо вам за то, что вы встретились с нами, пообщались с нами. Спасибо вам. ܐܚܬܘܢ ܙܐ ܒܣܝܡ̈ܐ. ܓܘ ܚܘܬܡܐ، ܡܘܕܝ ܚܕܐ ܗܡܙܡܬܐ ܐܝܬܠܘܟ ܩܐ ܟܠܗ ܕܐܢܝ ܐܬܘܪ̈ܝܐ ܒܫܡܥܝܘܟ ܝܢܐ، ܒܚܙܝܘܟ ܝܢܐ ܓܘ ܕܘܢܝܐ؟ И напоследок, большое вам спасибо, во-первых, за то, что вы пообщались с нами. Мы очень рады этой встрече с вами. И напоследок несколько слов всем ассирийцам, которые вас слышат. Я желаю возрождения этой нации. Возрождение, ܕܐܟܝ ܬܪܓܡܚ ܠܗ، ܗܡܙܡܢ̈ܐ ܕܐܘܪܘܣܢܝܐ ܪܒܐ ܟܬܘܢܐ. Возрождение. И приобретение государственности. ܐܡܪܐ ܐܢܐ Это максимум, максимум, максимум. ܐܡܪܐ ܐܝܬܠܝ ܗܝܒܝ ܩܕ، ܐܝܬܠܝ ܚܕܐ ܬܚܡܢܬܐ ܩܕ ܗܘܝ ܗܘܐ ܠܢ ܐܬܪܐ ܕܓܢܢ. ܐܝܐ ܪܒܐ ܨܦܝܝ ܒܬ ܗܘܝܐ ܗܘܐ، ܘܥܠܡܐ ܠܐ ܬܠܩ، ܗܡܫܐ ܗܘܐ ܡܚ ܒܠܒܘܨܐ، ܐܝܐ ܗܡܙܡܢ ܚܕܟܐ ܟܬܘܢ ܠܗ ܬܪܓܘܡܐ. ܗܐ. ܗܡܫܐ ܥܠܡܐ ܕܝܢ ܠܐ ܬܠܩ، ܦܐܫ ܗܡܫܐ ܥܠ ܦܬ ܕܘܢܝܐ، ܗܡܫܐ. ܗܡܘܢܐ ܝܘܚ ܗܘܝܬ ܒܣܝܡܐ ܩܐ ܟܠܗ ܗܡܙܡܢܘܟ، ܩܐ ܟܠܗ ܕܐܢܝ ܡܘܕܥܢܘܝܬ̈ܐ ܕܝܗܒܐ ܠܘܟ ܒܘܬ ܓܢܘܟ. ܪܒܐ ܒܚܕܝܐ ܝܘܚ ܩܕ ܬܦܩ ܠܢ ܒܝܘܟ، ܒܚܝܠܐ ܕܐܠܗܐ ܐܢ ܩܣܡܬ ܗܘܐ ܠܗ ܚܕ ܓܗܐ ܐܚܪܬܐ، ܚܕ ܝܘܡܐ ܐܚܪܢܐ ܬܦܩܚ ܒܝܘܟ، ܒܘܫ ܙܘܕܐ ܗܡܙܡܚ ܒܘܬ ܓܢܘܟ، ܒܘܬ ܩܪܝܬܘܟ، ܒܘܬ ܝܘܠܦܢܐ ܕܐܝܬܠܘܟ ܓܘ ܒܝܬ ܨܘܒܐ ܩܪܝܐ ܝܘܬ. ܚܕܘܬܐ ܓܘܪܬܐ ܝܠܗ ܩܬܢ. ܒܣܝܡܐ. ܗܕܐ ܗܘܝܬ ܒܣܝܡܐ. ܪܒܐ ܚܕܝܐ.